အဲဒိုဖျိုလဲလဲ အဲဒိုဖျိုစခိလာ ဖျိုစကမျိုသီကိုဂါဒီ အိုချုံလာဆိုင်။ ချခွါ တမိတ်ကုတ ကောတလ ချမိမောင် လချစ်ခုမိတ် ဂဲကဲထောင်းအဖျုံ မဟာသုပိနသ ဖုချီမောင်ရွာအအိယို မောင်ကြိုက် တောပန ထိတ်ဝေါ်ရော ခလက်ကဒါဖီကုံ ယစော်တာကဝေလဂါ မပေါ်ပြဖီလောင်မဲဘူးစီလော ချုံနာဆုံကဲပါလာကိုဂါဒီဆိုင်။ ချခွါ တမိတ်ကုတ ကောတလ ချမိမောင် လချစ်ခုမိတ် ဂဲကဲထောင်းအဖျုံ မဟာသုပိနသ ဖုချီမောင်ရွာအအိ မဟာသုပိနသ ဖုချီမောင်ရွာယိုနောအို ကျိုက်ကစၢ် ထဒုံအိုဝေ လၢတၢ်ဂုထံ စံတဂုံဖျါခါ ချခွါဖါဒု တမိတ်ကုတဝေ ချမိမောင် ချစ်ခုထံနောအို မၤန့ၢ်ဝေအထံဘုံဂုံ တဂိုလောင်ဝေမဲဘူးစီလော။ မုၢ်လၢန့ၣ်ခါ ချခွါဖါဒု တမိတ်ကုတနော က့ၤမုၢ်နၤ လောင်ခိုင်ထောင်းအခါ ဘောင်ထောင်း ချမဖောင်ထောင်းအိုနော မိတ်မောင်ဘၣ်ဝေ ချချစ်ခုမိတ်နောဂုံ ရှောင်ဖျောင်နောထောင်းသး လၢလောင်မိတ်နောတၢ် မိတ်ထောင်ထိုင်ဝေ နံၤလၢအံၤလီၤ။ ဘၣ်ဂုံ ထုံထိုင်ဝေ လၢချဖောင်ထောင်းထိုအခါ ပရောဃိတ် ပုၢ်နၤလဖးခီ ကစၢ်ချခွါ လၢက့ၤမုၢ်နၤခါဒၣ်အို မွဲမိတ်ဘၣ်ဝေ လောင်ချိုင်လောင်မိတ် မောင်သုံးမောင်သး အိုစီလီၤဂၤနီၤ အုံစၢ်ပတဲထောင်သံဝေဒၣ်လဘျီ က့ၤချမိတ်မောင် လၢချစ်ခုမိတ်အကျိုးနီၤ မိတ်ဘၣ် မောင်မောင်လာလာအံၤ အဂိုင်အကျိုးနီၤအို လီၤဂာ်ထောင်ဝေလီၤ။ ကျောင်းဘို က့ၤချမိတ်မောင် လဖးအခုကျိုးနီၤ ယသးမၢဝေဝေဒနာ လမွဲဘၣ်ဒီး ထိတ်ခေါင်ဝေဝေဒနာ က့ၤတြၢခသိဝေဝေဒနာ သၢမိတ်ဖၢအိုနီၤ မွဲမဂဲကဲထောင်ဝေဒနာ ထုံခော့မိတ်လဲၣ်နီၤ အုံစၢ်ထောင်ဝေလဘျီ ပရောဃိတ် ပုၢ်နၤလဖးခီဒီး သံယၣ်အံၤန့ၣ် အံၤလီၤသမူကျိုက်ဘိ ကတီၤသး ချခွါမမၤသ့ၣ်နီၤ သးမဲသံဝေဒၣ်လီၤ။ ကျောင်းဘိုအခုကျိုး ချမိတ်မောင်လဖးနီၤ မွဲဘၣ်ကတီၤသး အိုဒူမးလီၤ။ လဘျီဖံလောင်ဘၣ်ကျိုက်ဘိ ထုံချသၢမိတ်ကျါနီၤ မထုံဒါခုံဘၣ်ဝေလမိတ်မိတ် သံတဲလီၤနီၤ ပတဲထောင်သံဝေဒၣ်လီၤ။ ဘၣ်ဂုံဒီး အ့ဖုံဖျ့ဘၣ်သး သနာ်နီၤအိုကျိုက်ဘိ ဘၣ်မၤသ့ၣ်န့ၢ်ဝေ ချခေါင်လိၤခီ တောင်သတဝၢ်သ့ၣ်နီၤဂုံ ဘၣ်ပူစီၤဖံယံၤ ဒ်အသ့ဝေဒၣ် ခူဘိသွံလီၤနီၤ ပတဲထောင်သံဝေဒၣ်လီၤ။ ချခွါနီၤဒီး သးမဲသးဖျၢၣ်ဆၢ အိုဒူအခုကျိုး ဒ်မိတ်စၢ်ဒ့ထံ ပရောဃိတ်သံလဖး လီၤဖံကိသံဝေ အတၢၢ်နီၤသိး အီမၢမၤ အီတဲာ်တောင်ကျဲဝေလီၤ။ ထုံနီၤလဘျီ တောင်သတဝၢ်တဖၣ် သးမဲသံဝေ ချသ့ၣ်အခုကျိုး နုၢ်ထၢဖျိသးနီၤ ကိးစၢ်ထောင်ဆၢ အလူၤသီ ပကလီ တောင်ဖျောင်နီၤလီၤ။ ချလူၤသီလဖးနီၤအို နီၢ်ခနၣ်ကျိုက် မလ့ကၤ ဂၢၢ်ဘၣ်ဝေအခါ ကစၢ်ချခွါဖါဒု ချဖူချဃၣ် တောင်သတဝၢ်လဖး ဘၣ်ဂီၢ်ကိး ကိးစၢ်ထောင်ဆၢအလူၤသီ ပကလီ တောင်ဖျောင်နီၤ မွဲဘၣ်နီၤလဲၣ် အုံစၢ်ထောင်ဝေလဘျီ ချခွါ တမိတ်ကုတခီ လီၤပျၢ်ဖံလောင်ဝေ အဝ့ၢ်ချမိတ်မောင် အဂိုင်အကျိုးနီၤစံလီၤ။ ထုံလီၤလဘျီ နီၢ်ခနၣ်ကျိုက် မလ့ကၤနီၤ ချခွါဖါဒု မန့ၢ်ဒ့အ့ပျိုသၢချောင်း ဒုးလီၤကူဒါ ထၢၣ်ဘိသးယိ ချဘၣ်ပာ်ဒုယီၤယီၤဝေဒၣ် ကျိုက်ကစၢ်ကျိာ်နီၤအို ချခွါဖါဒုလၢအုံစၢ်တဲ ဘၣ်လဲၣ် ဘၣ်လံအုံစၢ် ကိးညၣ်လၢအီဘၣ် ပရောဃိတ် ပုၢ်နၤလဖးနီၤ ဖယဲအ့ဂိုင်ဝေလီၤ။ ထုံနီၤတၢ် နီၢ်ခနၣ်ကျိုက် မလ့ကၤ တဲဝံၤလၢယၣ်ဂီၢ် လံပတဲထောင်သံဝေဒၣ် မိတ်မောင်ဘၣ်ဆၢ အဂိုင်အကျိုး လၢကျိုက်ကစၢ်အီအိုနီၤစံလီၤ။ ထုံနီၤသိးအခါ ကျိုက်ကစၢ်ကျိာ်နီၤ လီၤဖံထိုင်ဝေနီၤဂၤ ချမိတ်မောင် လဖးသံနီၤ ထုံချခွါ နကၠူဖၢခါယိာ်သံမွဲဂ့ၤ ထုံယဲၢ်ကျိုက်ကစၢ် ကၠူဖၢခါယိာ်သံမွဲဂ့ၤ မဂဲကဲထောင်ဝေဒၣ် လမွဲတဲ ဆူယၣ်ကိးခါ မန့ၢ်လဖး အယောင်ဖုလောင်ကိလဖၢ မဂဲကဲထောင်ဝေဒၣ်သံ မွဲလမိုက် ဂဲဝဲလၢယၣ်နီၤလီၤ။ အခါဘိနၢ်ယိာ်နီၤ သနာ်လဖးနီၤ မဘၣ်ထိုင်ဝေမန့ၢ်သ့ၣ် ကဲအိနီၢ်ဂၤအံၤနီၤ တဂီၢ်ဖံလောင်ဝေဂီၢ် ချမိတ်မောင် လၢဆံၣ်ဃုထံ အခီၣ်ပယီၢ်နီၤသံ တဂီၢ်ဖံထိုင်ဝေမွဲဘူးစံလီၤ။ စးတကး အထကထၣ်လၢ လိုင်းမ့ၢ်ဘျဲၣ် 383။